ပဵၼ် 7 လုၵ်ႈဝၼ်း ပႅတ်ႇယႃႇႁူၼ်းၼႆႉ ဢူၺ်းၵေႃႉၶဝ် တေထၢမ်မႃးဝႃႈ ဢမ်ႇမီးႁႃႉ ပေႃးဝႃႈ ဢႃႇယုတူၵ်းၶၼၢတ်ႈၶၼၢတ်ႈ ၸွင်ႇမီးယူႇႁႃႉၼႆၼႃႇ။ ဢၼ်ၼၼ်ႉၵေႃႈ ၶႃႈတေမႃးလၢတ်ႈဝႃႈ မၼ်းဢမ်ႇၸႂ်ႈၼႆၶႃႈၼေႃႈ။ ဢၼ်ၼၼ်ႉ ၶႃႈဢဝ်မႃးတီႈ တိၵ်ႉတွၵ်ႉၼႆၶႃႈၼႃႇ။ ၶႃႈယင်းတိုၵ်ႉသင်ႇဝႆႉယူႇၶႃႈၼႃႇ။ ပပ်ႉမၼ်း ပေႃးမၼ်း ပပ်ႉမၼ်းထိုင်မႃးၶႃႈ ဢၼ်ၼၼ်ႉ ၶႂ်ႈၼႄ ဢူၺ်းၵေႃႉၶဝ် ဢၼ်တၵ်ႉထၢမ်မႃးဝႆႉၼႆၶႃႈၼႃႇ။ ပေႃးတၵ်ႉထၢမ်မႃးဝႆႉ တၢင်းၶေႃႈၵႂၢမ်းၼႆၸိုင် ပေႃးဝႃႈၶႃႈလူင်းဝႃႈ ပပ်ႉထိုင်မႃးၼႆ ၶိုၼ်းတၵ်ႉမႃးၵေႃႈလႆႈၼႆၶႃႈၼႃႇ။ ၶႃႈတေလူင်းပၼ်ႁႂ်ႈၸႂ်ႉလုၵ်ႈဝၼ်းမၼ်းၼႆၶႃႈၼႃႇ။ လုၵ်ႈဝၼ်းမၼ်းတႄႉၸႂ်ႉယူႇ တႄႇဝႃႈ ဢႃႇယုမၼ်းၼႆႉ တႄႇဢဝ် 1 ၶူပ်ႇ တေႃႇထိုင် 100 ပၢႆၶႃႈၼႃႇၶႃႈၼေႃႈ။ မၼ်းၵေႃႈတေမီးလွင်ႈၸႃႉလွင်ႈလီ ႁဝ်းလူဝ်ႇလႆႈႁႅၼ်းၵျူဝ်းၵိင်ႇႁဝ်းၸိူင်ႉႁိုဝ်ၼႆၶႃႈၼႃႇ။ မၼ်းၵေႃႈမီးဝႆႉတီႈၼႂ်းပပ်ႉၼၼ်ႉၶႃႈ။ မိူဝ်ႈလဵဝ်တႄႉၵေႃႈ ပပ်ႉမၼ်းမူတ်းၵႂႃႇၼႆၶႃႈဝႃႈၼႃႇ ၶႃႈတိုၵ်ႉသင်ႇယူႇၶႃႈ။ ဢၼ်မီးဝႆႉၼႆႉၵေႃႈ ၶႃႈတေလူင်းဝႆႉထႃႈၼႆၶႃႈၼႃႇ။ မိူဝ်ႈလဵဝ်တႄႉၵေႃႈ တေမီးဢၼ်ပဵၼ်ၸၼေႇ တေမီးၼမ်သေပိူၼ်ႈၼႆၶႃႈၼႃႇ။ ဢၼ်ပဵၼ်ဝၼ်းၸၼ်ၵေႃႈ ဢမ်ႇပေႃးသူင်ႇၶႃႈ။ ယဝ်ႉၵေႃႈ မၢင်ၵေႃႉသမ်ႉ ပေႃးဝႃႈ ဢႃႇယုလႆႈ 20 သမ်ႉမီး သမ်ႉမီး 21 ၼႆၼႆၶႃႈၼႃႇ။ မၼ်းၵေႃႈတေမီးပၼ်ႁႃၸိူင်ႉၼႆ ၵွပ်ႈၼၼ်လႄႈ ၶႃႈတိုၵ်ႉသင်ႇပပ်ႉမၼ်းဝႆႉယူႇၶႃႈ။ ယိၼ်းပႂ်ႉဝၼ်းဢိင်ၶႃႈၼႃႇ။ ယိၼ်းၸူမ်းဢၼ်ပၼ်ႁႅင်းလႄႈ တိတ်းတၢမ်းၼႆၶႃႈ။